पुरानी है या पालनी है? ይሄ አሁን የወጣ ነው ሁሉም ፍሬሽ ነው अगर इससे फ्रेश चाहिए ከዚህ የበለጠ ፍሬሽ ከፈለክ ራስ ወደ ወንዙ ረድና ሂድና አጥምድ You'll catch a cold. አንቺ ቅዝቃዜ እኮ ነው ምን ያርግሽ ነው Very filmy. የዝናብ ጠብታዎችን እያናገርኩ የፊልም ሰው ነሽ ፊልመኛ ነሽ ይሄ ገና ምንም አይደለም አሁን ገና ዘፈኑላ ዘፍናለሁ तू जो मिला सब मिल गया दिल की नमाज़ें जाके पहुंची फलक से आगे तो जाके पाया तुझको मेरे रहनुमा मुझको मेरा रब मिल गया बाहों से आगे तेरी दुनिया नहीं है मेरी रख ले यही तो मुझको मेरे रहनुमा जो ना भाई तेरी नजर को देखूंगी ना मैं फिर वो नजारा तू जो मिले तो छोड़ दो खुद को तुझ में कहीं है मेरा किनारा बस तू ही तू मुझे याद है दिल की नमाज़ें जाके पहुंची फलक से आगे तो जाके पाया तुझको मेरे रहनुमा गुजरी हूँ जब से मैं तेरे दर से हंसने लगी हूँ खुल के मैं रहबर दर्द से तेरे रिश्ता जुड़ा तो अब मुस्कुराते हैं मेरे मंजर हाँ रब की मुझे सौगात है दिल की नमाज़ें जाके पहुंची फलक से आगे तो जाके पाया तुझको मेरे रहनुमा बाहों से आगे तेरी दुनिया नहीं है मेरी रख ले यही तो मुझको मेरे रहनुमा चोर ሌባ बाहर आओ ወደ ውጭ ውጪ सब छोड़ दिया मैंने ሁሉን ነገር ትቻለሁ I swear እምልልሃለሁ ኧረ दूध का पैकेट भी नहीं እኔ छोड़ा। የወተቱላ ፓኬት አልሰረኩም ፈትሸኝ
आयुष को जानते हो हैंसम? አዩሽን ታውቃለህ እንዴ ቆንጆ? स्कूल में ታውቃለህ ዛሬ ትምህርት ቤት ውስጥ በስተት እሱን ሲሸና አየሁትና እንዳለ በትምህርት ቤት ውስጥ የወሬ ተስፋፋ አዩሽን እንደምወደው የማይረቡ ወንዶች እኔ አልወደውም። ታውቃለህ እነሱ ምን ያህል እንደሚያወሩ? कितना रूड है। እንዴት የሚያስከፋ ነገር ነው እባክህ። सिर्फ 500 रुपीस 500 ብቻ ገና 250 ይቀርብሻል። እኔ እኮ እዚህ ላይ አዲስ ዘፈን ጭኛለሁ። ዘፈን शोर है ሌባ ነሽ። मिनी पाए ይሄ ሚኒ ፓይ ነው። रुको ቆይ अकाउंट सेटल्ड አሁን ሂሳቡ እንዳለ ተስተካክሏል። फिश አሳ आई लव फिश ኧረ እወዳለሁ ፊሽ ከሪ። ये पता है कौन है? ታውቃለህ ይሄ ማን እንደሆነ? ये कौन है ማነች እቺ? እሷ ቅድስት ማርያም ነች። ከማሳደጊያ ድርጅት ውስጥ ነው ያገኘሁት። कैसे? እንዴት? इन पैसों का क्या करोगे ይሄ ብር ምን ያደርግልሻል? नील आर्ट የጥፍር ቀለም ጥበብ पार्लर खोल የራሴን የውበት ሳሎን ከፍታለሁ። የትምህርት ቤት እንዳለ ትላልቅ ሴቶች እኔ ጋር ነው የሚመጡት። አንተንም ጥፍሬን ልቀባ። በአሁን ሰዓት ወንዶችም እየሞከሩት ነው ይሄን ነገር። तुम गैंगस्टर हो አንተ ጋንግስተር ነህ እንዴ? ቆይ सब कहते हैं कि ሁሉም ይላሉ አንተ የሆነ ወንጀል ሰርተሃል और अब यहाँ छुपे हो। እና አሁን እዚህ እንደተደበክ። मेरी मम्मा ने भी मुझे የኔ መማዬ ለኔ አስጠንቅቃኛለች እናቴ። और तुम አንቺስ? तुम क्या कहती हो አንቺ ምን ትያለሽ? मुझे नहीं लगता। እኔ አይመስለኝም። ናሚ ወደ ውጭ ቶሎ በይ። ኧረ አሁንም እማዬ पता ना እንዳንነግራት ያለዛኔ ይሄን ፊሽከሬን አጣው። በቃ हैंडसम ቆንጆ ኒያም ያለች ውስጥ የለች። लेकिन मुझे तो अंदर से आवाज ግን እኔ እኮ ከውስጥ ድምጿ ተሰምቶኛል። በብዛት አሽሽ ስትወስጂ እንደዚህ አይነት ስሜት ነው የሚሰማው። ኧረ ያዝናናል። እና ለምን ሙሉ በሩን በደንብ አከፍተው? እያስጠነቀቅኩ ነው ቆንጆ። ታውቃለህ የዚህ አይነት ነገር እኔ አልወድም። ኒያሚ አውቃለሁ ውስጥ እንደሆንሽ። ኒያሚ ወደ ውጭ ቶሎ በይ ቆንጆ። መጀመሪያም ነግሬያለሁ። ኒያሚን ማዝናናት አቁም። ፊሽከሪ ለምንድን ነው በሩን የማከፍተው? ክፈታ በሩን። እሺ የለችም። सॉरी ይቅርታ። एनीवेज ለማንኛውም የሆነ ብር ፈልጌ ነበረ። I promise ቃል እገባልሃለሁ። ልክ የማየ ጓደኛ ወጥቶ እንደሄደ እኔ መሄድልሃለሁ። ታውቃለህ አንተን ሁሉም ማን ብሎ እንደሚጠራ ቆንጆ። और मेरा निकनेम क्या है पता የኔ है? መጠሪያ ስሜ ማን እንደሆነ ታውቃለህ? नहीं बताती। አትነግረኝም? डस्टबिन ጀስቢን ነው ስሜ። आंट नोरा ने बताया। አክስቴ ኖራ ነች የነገረችኝ። እማዬ በስሜት ደስቢንን በእርግጫ ስትመታው እኔ ደግሞ በእሷ አቅፍ ስር መጥቼ ወደኩኝ። ስለዚህ እኔ መጠሪያ ቅጽል ስሜ ደስቢን ሆነ። ያስቃል፣ ያዝናናል አይደለ? ደስቢን የሚል ቅጽል ስም
उतना अच्छा नहीं है ይሄን ያህልም ቆንጆ አይደለም ግን መትረና አልነበረ ግን ተስፋ አደርጋለሁ ለአንተ ቆንጆ እንደሚሆንልህ Seychelles? እንዴ ሴሸልስ इनोसेंट एक्ट कर रही है እንዴት አይነት አሳዛኝ ትመስላለች ባካችሁ ስትታይ የናችን ቁጥር ተናገሪ आंसर मी መልስ ስጭኝ मैम እመቤቴ እባክሽ እንዴ पता नहीं गोवा में क्या हो गया ምጓ ምን እንደሆነ አላውቅም የማይቦታ ላይ እንዳለ እነዚህ ቆሻሾች ናቸው ያሉት घूरो मत አታፍጪ तुम्हारे माँ बाप ने तुम्हें ये እናት አባትሽ ይሄንን ነው እንዲያስተማሩሽ बेटा बताओ आपने ልጄ ንገሪኝ እስቲ የሱን ቦርሳ ሰርቀሻል እንዴ ኧረ አልሰረኩም እኔማ በቃ ከራሴ ትምህርት ቤት ቦርሳ ጋር ያወዳደርኩት ነበር ውሸታም እሷ ጋር የትምህርት ቤት ቦርሳው የላትም ነበር बेटा ልጄ की मम्मा घर पर है እናትሽ ቤት አለች डैडी አባትሽስ देखो ይወት माँ बाप का भी पता नहीं የእናት አባቷ አድራሻው ላይ አይታወቅም እሺ ልጄ አባትሽ वो आपकी डैडी है እሱ ያንቺ አባት ነው እንዴ एक्सक्यूज मी सर ይቅርታ አለቃዬ እንዴ ወንድሜ ओ भाई साहब ስማ ወንድሜ गुस्सा उन पे ተናደሻል እንዴ በኔ इसीलिए कहा था चोरी मत। ለዚህን እኮ ነው ያልኩሽ አትስረቂ एक्चुअली उसने मुझे पे करने ምን መሰለ እሷ እኔን ክፈል ብላኝ ነው አረ ችግር የለው बचपन में गलतियां करते हैं በልጅነታቸው ጥፋት ይፈጽማሉ ከዛ በራሳቸው ይማራሉ सिर्फ पैदा करने से ड्यूटी በመውለድ ብቻ ግን ግዴታ ያበቃም हमेशा अकेले देखा है उसे। ሁሌ ብቻዋን ነው ያዩት እቺ ልጅን उसको अपना वक्त दो ጊዜን ስጣት እንጂ उसके साथ आया करो አብራት ና እንጂ ከሷ ጋር ልክ የቀሩት አባቶች እንደሚመጡት She will be fine. ከዛ ትስተካከላለች እሷ मेरा MP3 प्लेयर የኔን ኤምፒሲ ፕሌየርን ስጠኝ हैंडसम ቆንጆ देने के लिए पैसे नहीं है እምከፍለ ብር የለኝም लेकिन ये लो ግን ያዝንካ बहुत प्रेशियस है በጣም ጀግና ነው सबको बचाता है ሁሉንም ያድናል अगर तुम्हारे पास አንተ रहेगा ጋር ከኖረ मैं कोई कुछ नहीं አንተን ማንም ምንም ነገር ሊያደርግ አይችልም हैंडसम ቆንጆ
शर्म आई ना बताने አፈርክ አይደል ለመናገር मुझे जानते አንተ ራስህን እንደምታቀኝ अटेंड करते हैं ሁሉም እንደዚህ ይንቀኛል ይሸሸኛል እኔን እንደማያቀኝ ይሆናሉ मेरे स्कूल में भी በእኔ ትምህርት ቤት ውስጥ ሁላ मम्मा ने भी कहा እማዬም ይሄን ብላለች कभी रास्ता भूल जाओ መንገዱን ከረሳሽው የቤትሽን तो फोन नंबर और ስልክ एड्रेस ቁጥሬንና አድራሻውን ምርሽው वापस घर मत आ ተመልሰሽ ቤት እንዳትመጪ जब बहुत ड्रिंक በጣም करती है ስትጠጣ तो कहती है ትናገረኛለች कि हम दोनों को मर जाना चाहिए ሁለታችንም መሞት እንዳለብን मैं उस मोटी पर गुस्सा እኔ नहीं በዛች ወፍራም ተናድጄ አልነበረም उसने तो सिर्फ እሷስ मुझे मारा እኔን መታችኝ लेकिन ነገር ግን አንተ ደግሞ तुम तो उससे भी አንተ बुरे हो ከሷ ባስክ መጥፎ ነህ लेकिन मैं तुम्हें ነገር hate ግን नहीं कर सकती እኔ አንተን መጥላት አልችልም अगर मैं तुम्हें hate እኔ करूंगी, አንተን ከጠላውማ तो पूरे वर्ल्ड በጠቅላላ ዓለም ላይ የምወደው ነገር ምንም አይቀረኝም मैं तुम्हें hate እኔ नहीं कर አንተን सकती। ልጠላ አልችልም እማዬ እማዬ ኖአሚ ሂጂ ኖአሚ ሂጂ ከዚህ ሂጂ አይሆንም ቆንጆ እርዳኝ አድነኝ ቆንጆ እርዳኝ እባክህ እርዳኝ ከአንድ ወር በፊት क्या वो सर ምን ነው አለቃዬ कपड़े नहीं उतारे बाकी ልብሴን አላወለቀም እንጂ የቀረውን ጠቅላላ ነገርን አወቀ ምንድነው ይፈልጋል አዎ ወንጀል ቆሻሻ የውጭ ሀገር ቪዛ ሰዎች እዚህ ቪዛቸው ካበቃ በኋላ መቆየት የለባቸው የቀረውን ጉዳይ እዚህ እናውራ ቢሮ እናውራ አረ ወሬ ብዙ አወራን አለቃ ቀጣ ስራ እንጀምር የዲቃላ ልጆች ረጅም ሊስት አለ गोवा में ड्रग्स का मतलब ጎስት አሽሽ ማለት ማንቶ ነው माल लाने वाला डिस्ट्रीब्यूट እቃ የሚያመጣው የሚያከፋፍለው ሙሉ ስራውን የሚቆጣጠረው ይሄ ነው ये फुटबॉल ይሄ ፉትቦል ይባላል የማንቱ ቀኝ እጅ ቆዳው ነው እንጂ ወፍራም አይምሮ አይደለም የማንቱን ዋና ቢዝነስ የሚቆጣጠረው ይሄ ነው አድቪን ይሄን እኛ ብቻ ነው የምናውቀው ጎዳና ላይ ያለ የዕቃ ዝውውርን የሚቆጣጠር ነው ግን የሁሉን የወንጀል ስራ መረጃ አለው እሱ ጋር ፈሬራ ወንድማማቾች लूक और केविन ሉክና ኬቪን साथ कुछ लिंक्स हैं क्या ከማንቱ ጋር ግንኙነት አላቸው አብሯቸው ውል ይፈጽማሉ የፖለቲካ ግንኙነት አላቸው እነዚህ ወንድማማቾች ये अटीला है ይሄ አኪላ ይባላል बॉडीगार्ड है उनका በጣም ጠንካራ የሆነ ቦዲጋርዳቸው ቆሻሻቸውን እንዳለ የሚያጸዳው ይሄ ነው በእንደዚህ አይነት ብልጠት ስለዚህ ሁለቱን ተቃውሞ መረጃ ይገኛል ቸኔ ውስጥ ህገወጥ ኩላሊት ሲያዘዋውር የታሰረው ዶክተር ቻረም የለም እሱ የሁለት ወንድማማቾችን ስም ጠርቶ ነበር በኋላ ግን ቃሉን መለሰ ሁለቱን ወንድማማቾች ተቃውሞ መረጃ አልተገኘም ቪዛ ጊዜ ያለፈባቸውና ወጫቸውን የጨረሱ
ቱሪስቶች በአንድ ነገር እየታደሉ ነው። या बेच के በቨን ሾፕ दिनों ውስጥ गुजार लेते हैं गोवा। እቃቸውን ሽጠው ያስይዘው ጎዋ ውስጥ አንድ ሁለት ቀን ያሳልፋሉ። बिल्कुल मजबूर ብራቸውን ሳይመልሱ ሲቀሩ እነዚህ የውጭ ሀገር ሰዎች ይገደሉና ለባለ ሱቁ ባለቤት ተገደው ወይ ኩላሊት ይሸጣሉ ወይ ደግሞ አሻ ያዘዋውራሉ። ये कुछ और छोटे-छोटे कार्टेल्स हैं। እነዚህ ትናንሽ እሾዎች ናቸው አለቃዬ። बच्चों से भीख मंगवाने वाले ሕፃን ልጆች የሚያስለምኑ ሕፃናቶችን የሚነግዱና ሴተኛ አዳሪነት ስራ የሚያሰሩ ሌላ አንድ ስም ደግሞ አለ ካርላ አክስቴ። እነዚህ ካርላ አክስቴ ሕፃን ልጆችን ታስለምናለች። እኛ እዚህ የአጎትና የአክስት ሊስት እንመዝግብ እንጂ ጋዜጠኛ አይደለንም፣ ፖሊስ ነን። ሳንጎተር ፖሊስማ እንደዚህ እጁ ታስሯል አለቃዬ። አንዴ ሰው ማሰር አንችልም፣ አንዴ መረጃ አናገኝም፣ አንዴ ፍርድ ቤት ደግሞ ቃላቸውን አይቀበልንም አለቃዬ። ክሱ ጠንካራ መሆን አለበት፣ እጃችን መፈታት አለበት። ፈታውልህ ለወደፊቱ ወንጀለኛ ከታሰርና ቃሉን ከሰጠ በኋላ ነው ስብሰባ የምናደርገው። አንድ ወር सिर्फ एक महीने በቃ አንድ ወር ብቻ አለቃዬ። हेलो ना इश्क में चले उधारिया कभी जो है अभी मेरा दे दे तू। हेलो ये नींदों का नशा जो आंखों में भरा तेरा है बस तेरा ले ले तू। ये तितलियां है जो उड़ गई तो जो उड़ गई तो फिर कभी ना मिले लबों के प्याले तेरे हवाले ये पल गुलाबी लिबास ये है आका तू उतार दे जरा जरा। Tell me a lie, give me a try, bang bang. Let me roll, give me control, need the whole bang bang. यही बस यही रात है जिंदगी, कल तू होगा कहीं मैं कहीं और। यहाँ बस यहाँ बनती है किस्मतें, खत्म होते हैं तश्नगी के ये दाग। आहा आहा आहा। हेलो ये रात जो गई तो ना मिले कभी, ये है तेरी अभी जी ले तू। हेलो ये हुस्न की गली है चांद की डली, ये जाम शरबती पी ले तू। ये तितलियां है जो उड़ गई तो जो उड़ गई तो फिर कभी ना मिले लबों के प्याले तेरे हवाले ये पल गुलाबी लिबास ये हया का तू उतार दे जरा जरा। बोल फ्रांसिस ተናገር ፍራንሲስ። ፉትቦሉ ተጀምሯል። ትመጣለህ አይደል አንተ? 2 ደቂቃ እሺ አለቃዬ። እንደምን አደራችሁ? ጨዋታው ተጀምሯል። ፉትቦል መጥቷል። አለቃዬ ተጨማሪ ልንጠብቅ እንዴ? ምን ነው ፈራችሁ እንዴ? ማንም ጀግና እንዲያውን አንድ ሰው ነው የምንይዘው። ፉትቦል በእጃችን መግባት አለበት። ገባችሁ? ሄሎ ትዕዛዝ ለመቀበልና እባክህ ወደዚህ። እሺ अदा हर अदा में भरी शोखियाँ हुस्न कहते जिसे है रेशमी डोर। हाँ यही बस यही है ज़मीं पे जन्नतें, वक्त ये कह रहा आ मेरी ओर। हेलो ሄሎ አለቃ አስተናጋጁ ቲፑን ይዞ ሄደ። አረ እናንተ ሄዱ። እሺ हेलो अमीर हो रही फकीरिया मेरी, जो खो रहा मेरा खोने दे। हेलो ये ख्वाबों का सफर फकत है रात भर, जो हो रहा तेरा होने दे। ये तितलियां है जो उड़ गई तो जो मुड़ गई तो फिर कभी ना मिले लबों के प्याले तेरे हवाले ये पल गुलाबी लिबास ये हया का तू उतार दे जरा जरा। Tell me a lie, give me a try, bang bang. Let me roll, give me control, need the whole bang bang. This is the time, do the crime, be our line, bang.
እንዴ नाम नहीं सुना क्या? ስሜን ሰምተህ አታውቅም እንዴ አንተ? አላውቅም። पितले ፒትሌ። አዎ आगे से याद रखना। ለወደፊቱ አስታውስ እሺ። ዞር በል። हेलो ሄሎ። हाँ माल मिल गया አቤት ዕቃውን አግኝቻለሁ። አዎ ይዤው መጣሁ። सर फुटबॉल निकल रहा है सर। አለቃዬ ፉትቦል እየወጣ ነው። አስተናጋጁ እኮ ወደ ውጭ አልወጣም። አለቃዬ እሱ እየወጣ አይደል እንዴ? አስተናጋጁ ቦርሳውን ሲያነሳ አይታል። አለቃዬ አዎ ለማለት ጊዜ የለኝም። ይሄም ከሄደ ጨዋታው አበቃ። सर बोलिए जल्दी। አለቃዬ ተናገር ቶሎ። ምን ላድርገው? ቆይ መጣሁ እኔ። መጥፎ አንተ ጉማሬ ና ቆይ። በለው አንቴንን टेडी बेयर ስማ አንተ ቴዲ ቤር አሻንጉሊት खाता क्या है बे? ምንድነው እባክህ የምትበላው? निकल गया साला। አመለጠ መጥፎ። የአንድ ወር ልፋታችን ላይ ሸንቶብን ሄደ። የእሱ እናት गुस्सा गेंडे के लिए बचा के ንዴታችሁን ለአውራሪሱ ጠብቃችሁ አስቀምጡ። ሲደበደብ ይናገራል ዕቃ የት እንዳለ። ऐसे እንደዚህ बैट से ऊपर से नीचे आने ኳሱ ከላይ ወደ ታች መውረድ አለበት። बॉल ऊपर जाती है। ያለዛ የመታው ኳስ መልሶ ወደ ላይ ሄዳል። ገባ? አረ ምንም አላስታውስም አልኩ። ስንቴ ልንገርህ? पहनना बहुत जरूरी है। አስፈላጊ ነው፣ አስፈላጊ ነው፣ አስፈላጊ ነው። इसे क्यों गुस्सा आ रहा ቆይ ምን አናደደው ግን? है? गुस्सा መናደድ እኮ እኔ ነኝ ያለብኝ አይደል? इसकी वजह से በሱ የተነሳ እኔን ያህል ኪሳራ ከሰርኩ። तू समझा इसको? አስረዳው አንቴንን። आज तक गोवा में कोई እስከ ዛሬ ጎዋ ውስጥ የተወለደ የለም እኔ ላይ እጁን ሊሰነዝር የሚችል። मजा आया? Your Honor, Your ደስ Honor. አለ ክቡር ፍርድ ቤት የሚለውን በመስማት ለማንቱ ንገረው። እሱም ጊዜው ደርሷል። ክቡር ፍርድ ቤት የሚለውን ነገር የሚሰማበት ግን ሰምቶ አያወጣም። ወደ ውስጥ ይገባል። ከዛ ደግሞ ቀጥታ ወደ ላይ ንገረው። እሺ አሁን እዛ ሄዶ የህንጻ ግንባታው እንዲፈጽም सारा माल घुमा दिया। እንዳለ ዕቃው ነው አጠፋው። तेरे को क्या लगा रे? አንተ ምን መሰለህ እባክህ ኬቪን፣ मांतू मांतू। उसको भेजेगा माल ढूंढ አንበሳ भेजेगा। ይልካል እንዴ ዕቃውን ለመፈለግ? ये ስማ दूसरा ला रे। ሌላኛውን አንጣው። ቆሽሿል። अनलकी है। እድለ ቢስ ነው። केविन ने ኬቪን सेल्फ गोल मार दिया ጎል ብቻ አገባ። है। ማንቱ बच्चे लोग पता लगा ልጆቼ እያጣሩ ነው። जो भी थे मिल जाएंगे। ማንም ይሁን ይገኛሉ። ማንቱ ልጆቼ እየፈለጉ ነው። मांतू मेरे ማንቱ ይገኛል። देख केविन, ይኸውልህ ኬቪን 1 करोड़ लोग इंडिया में चरस 10 ሚሊዮን ሰዎች ቸረስና አፊም የሚያጨሱ አሉ ህንድ ውስጥ። मजबूत है। ገበያው ጠንካራ ነው። 1 ሚሊዮን ሰዎች ሂሮይንና ብራውን ሹገር የሚባለውን አሺ ይጠቀማሉ። የመንግስት ስታቲስቲክስ ነው። መንግስት ገለጸው ማለት ቁጥሩ ब्राउन शुगर ከ4 እስከ 5 ሚሊዮን የሚጠቀሙ ሰዎች አሉ። ብራውን ሹገርና इतनी बड़ी मार्केट है। የተለያየ አሽሽ ይሄን ያህል ትልቅ ገበያ አለ። የዚህን ጅማሬ ግን አንተ እንዴት ጀመርከው? ሳምፕሉን እንዲጠፋ አድርገ 3 दिन 3 ቀን
3 दिन रोक सकता हूँ रूस 3 ቀን ነው ሩሲያዎችን ላቆየን ለምችለው माल मिल जाना በዛ መሃል እቃው መገኘት አለበት वरना तो ያለዛ ሁለት ወንድማማቾች 4 ኩላሊታችሁን አውጥቼ እሸጠዋለሁ ढूंढ ले यार ፈልግ እሺ ፈልግ टकला መላጣ कहाँ रखी है हेरोइन የኔ ያስቀመጥሽው ሂሮይኑን कहाँ रखी है हेरोइन የኔ ያስቀመጥሽው ሂሮይኑን हेरोइन किधर है አሸት አለ ट्रिप पे है क्या तू अभी तक እስካሁን አንቺ ጡዘት ላይ ነሽ እንዴ እየጠየቅኩሽ ነው አሸት ነው ያለው ተናገሪ सारा हार्ड वर्क मैंने እንዳለ ጠንካራ ስራ የሰራሁት እኔ 50% እኮ ላገኝ ይገባኛል ለሞት ቸኩለሻል देख पागल मत बन ይኸውልሽ እብዳቱኝ तू जानती नहीं है किन लोगों አንቺ አታውቂያቸውም ከነማን ሰዎች ጋር እንደተጋጨሽ የነማን ዕቃ እንደሰረቀን አታውቂም साले फोन क्यों नहीं उठा रहा यार መጥፎ ለምንድን ነው ግን ስልኩን የማያነሳው እሺ हेलो ሄሎ ሄሎ ወንድሜ खयास तू የናንተ बहुत मारा वांटू ने ማንቱ በጣም መታ እንዴ अरे चल ना ኧረ ና እንጂ መተህ እዚያውን አገንዳ ስር ዘና በል मेरे यहाँ काम पे लगी መጥፎ እዚህ ነኝ ስራ ላይ ነኝ እዛ ተቀምጠህ አንተ ራስህን ታቀዘቅዛለህ ተረጋጋ ወንድሜ እድል ነው उधर አንተ እዛ እኔ እዚህ अच्छा सुन እሺ ስማኝ उस वेटर की बत्ती बुझने से पहले የአስተናጋጅ መብራቱ ከመጥፋቱ በፊት የማን ሽቶ ነበር ሌላ የሚሸተው እዛ እንዳሉ ሴቶች እንዳለ አፍንጫቸው ንጹህ ነው ከአንዷ ሴት በስተቀር አና የምትባለው ያቺ የመድረኩ ዳንሰኛ कुछ चाहिए हमें እኛ የምንፈልገው ነገር አለ साले कपड़े देख हम አንተ የተረገምክ ልብሴ ነው እንጂ पॉकेट मार लगते हैं तुझे የኪስ ሌባ መስላለሁ እንዴ जाओ ሂዱ ቢጁ लुक ይኸውልህ ब्रदर ወንድሜ थोड़ा प्रॉब्लम है यहाँ पर ትንሽ እዚህ ጋር ችግር ተፈጥሯል ስማ ማን ነህ ቆይ ግን አንተ የሳሳተ ቦታ ነው የመጣው ሂድ ጸጥ ብላችሁ ግን ወንድሜ ልሄድ አልችልማ አና ትናንት ለአንተ አንድ ካሜራ ያዘ ቦርሳ ሰጥታ ነበረ ያንን ይዤ መሄድ ይኖርብኛል እኔ एक दिन पे भी 15 दिन ለአንድ ቀን የ15 ቀን ወለድ ነው የምቆርጠው 5000 እቃውን ደግሞ ለዛ ሰው ነው መልሼ የምሰጠው በዕዳ ሊያስያዘው እንደዛ ነው ህጉን አላውቅም ነበር እኔ ምን ይደረግ ምን ይደረግ ምን ይደረግ በይ ተነሽ አናግሪው እማዬ እማዬ አናግሯ አናግሯ ናሚ ናሚ እማዬ ስማ गिरवी रखने वाली हमारे በዕዳ ያሳዘችክ እኮ እኛ ጋር በዕዳ ተይዛለች ቆንጆ አሁን 500 के लिए ለ5500 ብለህ ሁለቱን ቻው ማለት ፈለክ ያ የተለየ ጉዳይ ነው
እርዳኝ እባክህ ቆንጆ እርዳኝ። ጎረቤቷና ልጅየውን አፍኖ ወስደዋቸዋል። ጎረቤት ነው አይደለ? ሌላ ሰው አይደለም የተወሰደው። እሺ ቅርብ ካለው ፖሊስ ጣቢያ የፖሊስ መኪና ልካለሁ። አድራሻውን ተናገር። ሄሎ ሄሎ፣ አታጽፍም እንዴ አድራሻው? ጊዜ መግደል ከፈለክ ሌላ ቦታ ሄደህ ቀልድ። ሄሎ፣ እውነት እዛ ሴት ታፍናለች? ሄሎ गैंगस्टर बोलता है ጋንግስተር ትላለህ እንዴ ራስህ? አንድ ሰው እንኳን መቆጣጠር አችልም። ይኸውልህ ब्रदर आपको देखना चाहिए አንተ ማየት ነበረብህ ወንድሜ። እሱ बिजली था बिजली መብረቅ ነበረ። ኧረ መብረቅ በጣም ፈጣን። ኧረ እሱ ፍርሃት የለበትም። ट्वाइस አይኖቹን እንኳን አልጨፈንም ስተኩስ። तूने አንተ 2 बार गोली ሁለቴ चलाई ጥይት ስተኩስ और उसने እሱ አይኑን እንኳን አልጨፈነም። እና अच्छा ጥሩ ነው። एक बकरा तो चाहिए አንድ ፍየል እንፈልግ ነበረ። Don't hurt them. እንዳጎዷቸው እነሱ ምትሉኝ ነገር አደርጋለሁ። बस एक डिलीवरी በቃ አንድ የምታስረክብልን ዕቃ አለ። ነገ ጠዋት መኪና ቁጥር 6J60209 कैसा लगा अपना पोस्ट እንዴት ነው የኛ ፖስታ አዳይ? ग्लव कंपार्टमेंट खोल አንተ ግላፍ ኮምፓርትመንቱን ክፈተው፣ ወደ ጂም ግባ። वेदा कंस्ट्रक्शन साइट पे जाओ और ሜታ सैंपल फ्लैट የህንፃ ግንባታ ድርጅት ገርና እዛ 10ኛ ፎቅ ላይ ማንቱ ማን ነው ብለህ ጠይቅና ፓኬቱን ለእሱ ስጥ። ስልኬን እንደዘጋው ስልኩን ጣለው። ናሚን ናና በቃ አንተ ለራት 3 ሰዓት እልክልሃለሁ በአድራሻ። अरे कहाँ है आंटी ምንድነው አክስቴ? शेर कभी घास नहीं खाता አንበሳ እኮ መቼም ሳር አይበላም። ኧረ ለምንድን ነው እዚህ ሳለ የእንስሳ ሬሳ የሌለው? ስጋ ምናምን የለም። ስጋ መብላት ከፈለክ ብሬን ጨምር። जब देखो तब ሁሉም ሰው እንስሳ እንስሳ ይላል። ये एक टाइम है ना ብቻኛ በዚህ ችግር ሰዓት ነው ሙሰና ግቦ ለመቀበል ልብ የሚፈልገው። हाँ पितड़े እሺ ፊትሌ
ዶብሮ ፖጃ पधारो ራሽኛ ነው እየተናገረ ያለው नहीं सर አይደለም አለቃዬ ፖቻልቪት ነው हाँ अरे እንዴ आइए आइए እንኳን ደህና መጣ पोचालवेत ፖቻልቪት ነው የሚባለው पोचात्सनो पिकासा मित्सा ठीक बोला क्या ትክክል ነው እንደተናገርኩት አንተ बसो बसो अकेला है ये ብቻውን ነው እንደመጣ አዎ ማንቱ हिम्मत देखो रूसी की। ድፍረቱን ነው የዚህ ራሻዊ ነው አንተ ራሻዊ लेकिन रूसी लगता नहीं रे तू እኮ ራሻ አይመስልም አትመስልም የፓታን ዘር ነው የምትመስለው አንተ አፍጋኒስታን ነው የምትመስለው አንተ እዚህ ጋር አስቀምጥ इसको बोलना इसके लिए स्पेशल ንገረው ለሱ ልዩ ከራሻ እንዳስመጣውልን ንገረው እንደሚወደው का रूसिया पोचालस्ते इतना पोचालस्ते लो ना ያዝ እንጂ ያዝ अरे पीता क्यों नहीं እንዴ ለምንድን ነው የማይጠጣው ለምን አጠጣ ምን ይመስላል እዚህ ለመርዝ የቀላቀልኩበት መሰለ पीने राजा ጠጣ እንጂ እኔ ንጉስ ማንቱ ቱም ጠጣ ማንቱ አንተ ነህ क्या ये ምንድነው የኔን ጨርሻለሁ अब तुम्हारी बारी አሁን ደግሞ ያንተ አድራሻ ነው ከኔ የመጣው हे ስማ तुमने वादा किया था ቃል ገብተህልኝ ነበረ የታሉ እነሱ बकराए ምንድነው የሚለፈልፍ ለማን ነው የምትሰራው ሳይባ ወዳጄ እቃውን አገኘ केविन ኬቪን ኑ እንጂ ኑ मंतु ማንቱ एएनसी ያ አደንዛጭ ተቆጣጣሪ ፖሊሶች አንተን ልታስጠምደኝ क्या है ምርጫው ምንድን ነው सारा हार्डवर्क मैं करूँ और ጠቅላላ ስራ እኔ የምሰራው ना ውሉን ይዘህ የምትሄደው ደግሞ አንተ አይሆንም ከዛሬ በኋላ ጠቅላላ ስራውን እሰራለሁ आगे गए तू ጥፊ ተመተን የሄድከው አሁን ጥይት ትበላለህ ማንቱ घंटे का የምን ማንቱ ነህ अब गया तू አሁን ሄድክ አንተ किसी मिनिस्टर एमएलए की የሆነ ሚኒስቴር ወይ የሆነ ተመራጭ ጋር ሄደህ እግሩን ልሰህ ምንም አታመጣም ህይወትህን ማዳን ከፈለግ ሩጥ የምን ማንቱ ነህ የምን ማንቱ ነህ እባክህ ये माइकल दूसरा जैकेट ले आ ማይክል ቆይ አቁም አንተ ये बोटी एएनसी को डाल देना ይህን ስጋ ለአደንዛዥ ተቆጣጣሪ ፖሊሶች ጣሉላቸው ፊት ላይ ፍራንሲስ
डेब्यू कौन मार रहा है? नया पंटर है? ማን አዲስ ሰው ነው? ማን ነው ከኔ የመጣው? ምንም አላወቅንም። አላቀይ ከማንቱ ግሩፕ ጋር ግንኙነት እንዳለው መረጃ የለንም። የሬሷ ስሟ ማን ነው? አና እሷና ማንቱ ምንም ያገናኛቸው ጉዳይ አለ አላውቅም። ግን ከሬሷ ሁሉም አካሏ ወጥቷል። ሁሉም አካሏ ወጥቷል ማለት ኩላሊቷ፣ ጉበቷ፣ በቃ የሰውነቷ መሸጥ የሚችል አካል በአጠቃላይ ወጥቷል። ማንቱ የሰውነት አካል ንግድ ላይ ከመጀመሩ ነው የገባው። ይሄ እኮ የእሱ ቢዝነስ አይመስለኝም። እናያለን ኩናል ምን አጣርቶ እንደሚመጣ። ये देखिए सर, ይሄን እያለቀ ये मुझे फ्लश टैंक में मिला। ይሄንን የመታጠቢያው ገንዳ ጋር ነው ያገኘሁት። आधे ग्राम से क्या होगा? በግማሽ ግራም ምን ጥቅም አለው? የቀረውን እኮ ወሰዱ አይደል እንዴ? कबीर अलावत नाम है। ከቢር ላበት ነው ባለ ጥቁር ሱፍ ልብሱ። እሱ አንድ ሱቅ አለው። ምንም የአሽሽ ጥቅም ሪኮርድ የለበት፣ የወንጀል ሪኮርድ የለበትም። 2008 ነው ሱቁ የተመዘገበው። ፔን ካርድ ምናምን አለው። ግን አንድ ነገር ይገርማል። ምን ከ2009 በፊት የዚህን ሰው ሪኮርድ አላገኘንም። እንደሚመስለኝ 30 ዓመት ሞልቶት የተወለደ ነው። ሪኮርድ ማውጣት የምን አይነት ትልቅ ስራ ነው። ከጓውጭ ሪኮርድ አለው። ቶሎ ምርመራ አድርግ። ከማንቱ ጋር ያለውን ግንኙነት ፈልግ። የአረንዛዥ ዕፅ ቁጥጥር ጉዳይ ብቻ ሳይሆን ያ የግድያም ጉዳይ ነው። ሻለቃይ देखो इसे ያትሷል የሷ የጭንቅላቷ ደም ስር ፈንድቶ ነበር። ይሄ ምን ማለት እንደሆነ ታውቃለህ? አይኗ ሲወጣ ልቧ እየመታ ነበር። उसकी खोपड़ी खुली तब भी ጭንቅላቷ ሲከፈት ያንን ቢወት ነበረች። तो ऐसे ही साइलेंट አንተ እንደዚሁ ጸጥ ካልክ ለረጅም ሳይሆን ऊपर जाएगा እላይ ነው የምትሄደው። ይገባል። एक्सक्यूज मी सर। ይቅርታ አለቃዬ። सर አለቃዬ सुबह से कुछ नहीं ከጠዋት ጀምሮ ምንም አልበላውም። आपके लिए रशियन सैंडविच मंगाओ? ለአንተ የራሻን ሳንዱች ላስመጣልህ ወይስ ዱላ ትበላለህ? खाओगे? ትበላለህ ወይ? ये ऑनलाइन तुम्हारी हर फाइल सिक्योरिटी कोड लॉक। ለምንድን ነው እንዳለ ፋይልክ በጥበቃ ኮድ የተዘጋው? ምንድን ነው? አንድ ፋይሉን መክፈት አቅቶኛል። ይሄንን ለአለቃ ይስጠው። የማንቱ ፋይል ነው። तुम्हारे भी नेल्स करूं? የአንተንም ጥፍር ቀለም ላሳምርልህ? बहुत प्रीशियस है। ይሄ ጀግና ነው፣ ሁሉንም ያድናል። सर। አለቃዬ अरे वाह በጣም ጥሩ። እንዴት ነው እባክህ? እስር ቤት ከመግባቱ በፊት የመንግስት ምግብ ይቅርታ፣ हाथ खोलोगे नहीं तो खाऊंगा। እጄን ካልፈታኝ እንዴት አድርጌ እበላለሁ? पेट बुलवाता है यार। ሆድ ያናግራል ጓደኛዬ። ए वोडका ስማ ቮድካ ተናገር እኮ खाओ खाओ ብላ ብላ खुल के खाओ और फिर በደንብ ነፃ ሁነ ብላ። ከዛ ነፃ ሆነ ትናገራለህ። እስቲ ፍታው። घाबरवलं ना እንዴ ምንድን ነው መጥፎ? साहब አለቃዬ መረጃ ፍንጭ አግኝተናል። ለዚህ ነበር ያሰብኩት። इतना बड़ा फुटबॉल ይሄን ያህል ትልቅ ፉትቦል मानतू के इधर दिखा। ማንቱ አጠገብ ለምን አላየነውም ብዬ ሳስብ የነበረው ለዛ ነው። हेलो ሄሎ ሄሎ፣ ፍራንስ कौन है? ማነህ? የራሻ ቋንቋ አስተርጓሚ። እኔ እኮ ምግብ ነው ያዘዝኩት። कलिसो कहाँ है? ፍራንስና ካሊሶ የት አሉ? ስልኩን ስጠው። ለምን ትቆጣኛለህ? እኔ ምን አደረኩኝ? 7:35 7:35 ፍራንኪ የእጅ ካቴናውን የመፍታት ስህተት ፈጸመ። ሰባት 37 7:37
7:39 7:39 ከ15 ሰከንድ በ4 ደቂቃ ከ15 ሰከንድ የማንቱን ፋይል ይዞ ተቀየሰ። 6 የኤንሲ ፖሊሶች ሆስፒታል ደረሱ። እንዴ ፍራንሲስ የፊት ለፊት ሁለት ጥርሳ ፖሎሮና የ7 ዓመት ልጅ ሁለቱ አንድ ሆኗል። አሁን እንደዚህ በጣም ጨካኝ ሰው ነው ከቪሬ ላበት። ግን የሱ ፋይል የውትድርና ወይ የሮ ኤጀንሲ ፋይል ተዘግቷል። እንዴ ለምንድን ነው ሲቪሎች ላይ የውትድርናና የስለላ ድርጅት ኮድ የተገጠመው? ችግሩን ብቻ ነው የምንነግረኝ። መፍትሄ አለኝ ታውቃለህ። 30 ሜል ከሄድራባድ ተልኳል። በከቪሬ ላበት ስምኛ ፋይል እንልካለን። ጥያቄው ፋይሉ ይከፈታል። የአይፒ አድራሻውን እናያለን። እኛው ከሱ ፋይል ላይ እጃችን እናጸዳለን። በኋላ እኛ አላየንም ብለን በዋታይ ስም የከቪሬ ላበት ስም ምልክት ላድርግ ወይስ ልርሳው? ችግሩ የሚመጣብን ትልቅ ነው። እኛ የስለላ ፋይል ነው ከፍተን የምንገባው። उसको कैसे भूल सकते हैं? እሱንም እንዴት እንረሳዋለን? ወንድሜ मैंने कुछ नहीं किया ምንም አላረኩም። እኔ सब ऐना का आइडिया ሁሉም የአና ሐሳብ किसी ने मुझे उकसाया था እሷ ነች እኔን ለዚህ ያነሳሳችኝ። प्लीज मुझे जाने እባክህ ለቀኝ። আমি ইন্ডিয়ান জালো እኛ አንዲያኖች አንድ ትልቅ ችግር አለብን። मुसीबत ችግር आने का बाद ከመጣ በኋላ ነው सही बात करता है। ትክክለኛ ነገር የምንናገረው። उत्तराखंड फ्लड के बाद एल- एनवायरनमेंट की बात ስለ አየር ለውጥ उत्तराखंड አየር ከተበከለ በኋላ ዲል ውስጥ ሙስና ከበዛ በኋላ የሙስና ለውጥ ወሬ ተወራ። አሁን አንተ ላይም ችግር ሊመጣ ነው። ከዛ በፊት ለምን አትናገርም አንተ ትክክለኛውን ነገር ችግር ሳይመጣ? እኔ ትክክል ነው የምናገረው። हम दोनों ሁለታችን मैं እኔ እና አና दो 2 ኪሎ ሂሮይን चुराया। ሰረቃችሁ። नाइस ምርጥ आई लाइक ወድጄዋለሁ። वो हैंडसम कौन है? ቆንጆ ማን ነው? हाथ है ना तुम पर የእሱ እጅ በአንተ ላይ ነው አይደል ያለው? हैंडसम ማን ነው ቆንጆ? बताता हूँ እነግርሃለሁ። दिन तक गिनूंगा मैं እኔ እስከ 3 ነው የምቆጥረው። ማንም አልነበረም። አንድ እንዳገለኝ ይቅርታ አድርግልኝ። 2 ይሄ የአና ሐሳብ ነው። እባክህ ይቅርታ አድርግልኝ። 3 ये दोनों ही थे। በቃ ሁለቱ ብቻ ነበሩ። चल खाना खाते हैं। በልና ምግብ እንብላ። እንዴ ወንድሜ ፈራውኝ እኮ እኔ वार्निंग तो दे सकता था। ማስጠንቀቂያ መስጠት አችልም ነበር እንዴ ወንድሜ? ए ስሚ उठो ተነሽ። हैंडसम का टेंशन हो रहा है मेरे को। የቆንጆ ጉዳይ እያስጨነቀኝ ነው። ማን ነው ቆይ እሱ ግን पुलिस को क्यों नहीं बुलाया उसने? ለፖሊስ ለምን ምንም አልተናገረም? ተው እባክህ። क्या फर्क पड़ता है? ምንም ያመጣው ለውጥ አለ? अब पूरा गोवा हमारा है। አሁን ሙሉ ጓ የኛው ነው። इधर चलो በዚህ በኩል ሂጂ። मम्मा कहाँ है? እማየት አለች अंदर है जाओ ውስጥ ነች። ሂጂ ግቢ። प्लीज दरवाजा खोलो। ኧረ እባክሽ በሩን ክፈችልኝ እባክሽ፣ እባክሽ በሩን ክፈችልኝ። ልሂድበት እኔ እባክሽ፣ दरवाजा खोलो। እባክሽ በሩን ክፈችልኝ። बच्चे को कुछ पता चला? नहीं ስለ ልጅቷ የታወቀ ነገር አለ? የለም። ኧረ ሁሉም ማንቱን እየፈለጉ ነው ያሉት። हेलो ሄሎ ተገኝቷል። भेज
30s में है किलिंग 70s में እድሜው 30 ነው ግድያ የጀመረው በ17ቶቹ ነው አላቅም በምን ደስታ የኛ ሰዎች እጅና እግራቸው እንደሰበረ ምክንያቱም ግማሽ ትኬት አይቆርጥም እሱ मर्सीलेस असासिन የሰለጠነ ቅጥር ነፍሰ ገዳይ ट्रेन्ड किलर የሰለጠነ ገዳይ ነው a true patriot እውነተኛ የሆነ ጀግና ተዋጊ स्पेशल एजेंट ልዩ ኤጀንት ነው कबीर एलावत ካቢር ኤላቨት कोड नेम የኮድ ስሙ ሮኪ ማንቱ घंटे का የምን ማንቱ उस दिन क्या बोला तू የዛን ቀን ምን ነበር ያልከው 3 दिन में हेरोइन በ3 ቀን የሄሮን ሳምፕል ይዘና ያለዛ የሁለት ወንድማማቾች 4 ኩላሊታችሁን አውጥቼ ገበያ ላይ ሸጠዋለሁ अरे लेकिन किडनी बेचने ግን ኩላሊት የመሸጥ ንግድ እኮ የኔ እኮ ነው ኬቪን አንተ मेरे सारे धंधे ले ले ጠቅላላ የኔን ስራ ውሰድ እንዳለ ብሬን ውሰድ እኔ ለአንተ የመጠጥ አንድ መስሪያ ፎርሙላ ነግራለሁ እኛ ይሄንን እንደ አዲስ እናድሰውና ብዙ ሚሊዮን እናገኝበታለን ከዛ ላይ ይቅርታ ጠቅላላ አንተ ወሰደው अरबों कमाएंगे ሚሊዮን እናገኛለን ሂሳብ उस दिन भी तो कुछ ऐसे የዛን ቀንም እንደዚሁ ስለ ሂሳብ እያወራ ነበር አይደል አዎ ከዚህ ሀገር ላይ ከ1 ሚሊዮን በላይ ሰዎች ቸረስና ጋንጃ ጨሳሉ እኔ ሳልሆን መንግስት የገለጠ ቁጥር ነው አሁን ለአንተ አንድ ቁጥር ነግራለሁ इस देश में हर रोज በዚህ ሀገር ላይ በየቀኑ ከ100-150 ሰዎች ድረስ ይሰወራሉ መቼም አይገኙ ከነዛ ውስጥ 10 በኔ እጅ ከገቡ तो महीने के हो गए 3 ቦር 300 साल के 3500 በአመት 3500 ማለት 7000 ኩላሊት አጠቃላይ 400 ሺህ ዋጋ ከያዝክ 280 ሚሊዮን टिश्यू स्प्लीन लिवर ጉበት ሌላ የተለያዩ አይን ምናምን የነዚህ ሂሳብ ደግሞ የተለየ ነው मैथमेटिक्स ሂሳብ और उस दिन क्या कर रहा था የዛን ቀን ምን ነበር ያረከኝ ኬቨንን ምንድነው ያረከው ኬቨን እንደዚህ ነህ ኬቨን እንደዛ ነህ ኬቨን अरे ऐसा मारता है እንደዚህ ሲመታ ሾርት ሰርኪት ያደርጋል እሺ ገባ अगर तू उस አንተ የዛን ቀን ይሄንን ባታረገው ኖሮ तो शायद ምናልባት ዛሬ እኔ ይሄን አላረግም ነበር दोनों किडनियां ሁለት ኩላሊትን አውጥቼ उन्हें मार्केट में እነሱን ገበያ ላይ ሸጣቸዋለሁ ከዛ አንተን ቢዮት አኖራለሁ መጥቼ ዋጋውን እነግራለሁ दोनों आंखें ከዛ ሁለት አይንን አውጣላለሁ እነሱንም ገበያው ስጄ ሸጥላለሁ ቢዮት አኖራለሁ እንግዲህ አንተ ተመልሼ መጣና እና የዛንም ዋጋ እነግራለሁ तब तुम्हें पता चलेगा ያኔ ታውቀዋለህ किसका मैथमेटिक्स የማን ሂሳብ የተሻለ እንደሆነ ማንቱ घंटे का मान የምን ማንቱ दिस इज कबीर ይሄ ካቢር ኤላቨት ይባላል फाइल से हमें अभी तक काफी ከፋይሉ እስካሁን ብዙ መረጃ አግኝተናል मिलिट्री इंटेलिजेंस से የውትድርና የስለላ ቢሮ የህንድ የስለላ ድርጅት ውስጥ ይሰራ ነበር ከ2000 ጀምሮ እስከ 2006 ብዙ ኦፕሬሽኖች በዚህ ሰው የተነሳ ተሳክቷል ከ2006 ጀምሮ እስከ 2008 በአንድ ልዩ ስልጠና ላይ ተሳትፎ ነበር ብዙ ወታደሮች ልዩ አድናቆታቸውን ሰጥቷል ይኸውልህ
ያንተን ያሳስከውን ዕቃ የሚመልስልህ ሰው መጣ። ኧረ አመሰግናለሁ ብለው ወለዱላ አልከፈለም ነበር። እሱ ሰልጥኗል። ቅጥር ነፍሰ ገዳይ አፈና እና ለልዩ ምርመራ ነበር የሰለጠነው። አሁን እከፍላለሁ። ለማን ነበር የሸጥከው ግን ይሄን ዕቃ? मिस्टेक हुई है तुमसे ተሳስተሃል አንተ። እኛ ዕቃ ይዘን እናበድራለን እንጂ ስልክ አንሸጥም። ከነገርከኝ አትደበደብም እንዴ? पुलिस वाला है तू ፖሊስ ነህ እንዴ? ቋንዴ ስልጠኔን ያህል ልዩ ነበር። ከመከላከያ ሚኒስቴር ፕሮግራሙን ለማየት ሄዱ ሰዎች ሁላ ደንግጠው ራሳቸውን ስተው ነበር። ያንተ እናት ይቅርታ बिजनेस है अपना የስልክ ቢዝነስ ነው ያለው። በአንዴ 15-20 ሞባይል ገዝቶ የሚሄድ ነው። ካርዱን ያለኝ በቃ እኔ ይሄን ያህል ብቻ ነው ስለሱ ሰምቼ ማቅ። በይፋ ሪኮርድሳ መሰረት በ2008 መኪና አደጋ ደረሰበት። ሆስፒታል ከገባ በኋላ ምንም የሥራ ሪኮርድ የለም። ቆይ አንድ ጊዜ በመኪና አደጋው ማለት ጥይት ግን ከየት ተተኮሰ? አዎ እንደሌላ ተጓዥ ወደ ሲቪል ሳይሆን ወደ ወታደሮች ሆስፒታል ነው ሄደው። በጥይት ተመቶ ነበር። በወታደሮች መረጃ ሂሳብ ደግሞ አደጋ ነበር የደረሰበት። ይሄ ሰው ምንድነው? ቆይ ሄሎ የናንተ बॉस ऑनलाइन शॉपिंग नहीं होती ኧረ እዚህ ነው መምጣት ያለበት። ስልክ መሸጫ ሱቅ የለኝም። हम भी देते हैं እኔ ነኝ እዚህ የምሸጠው ስልክ። እሺ अरे तुम आओ तो सही ናስቲ መጀመሪያ जी सब मिलेगा यहाँ पर ተገናኝተን እንስማማለን። እርግጠኛ ነህ? ያ ሴት እንዳለ ከነገርኩ ይሄን ስልክ ባለቤት ማን እንደሆነ ካሳየው አንተ ትለቀኛለህ፣ ስልኬን ትመልስልኛለህ። ብቻ ይሄን ያህል ንገረኝ ብቻ ሴት እንዳለ በቃ አሳያለሁ። በበር ገባ፣ ሙሉ ቢሮዬን ሰባበረው፣ የኔን ሰዎች ደበደበ። ይኸውልህ እዚህ ጋር መታኝ፣ እዚህ ጋር ሄሎ አለቃዬ፣ አለቃዬ እነሱንም በጣም ቀጠቀጣቸው። አሁን ወደ ሌላ ሰው ጋር ሄዷል። አርቬን ወደሚባል ሰው ጋር። አድራሻው ሲቲ ክለብ ነው። हमेशा याद सतावे All I know is that I came to party हमेशा याद सतावे I don't know what you're saying All I know is that I came to party All I know is that I came here to party There's a party going on बज रहा है तेरा सॉन्ग और तुम मेरी बाहों में हो मुझे रुकना है no more न चाहूँ कोई excuse तुम हो मेरी मैं हूँ तेरा जुनून फर्स्ट टाइम है यहाँ पर ለመጀመሪያ ጊዜ ነው እንደዚህ सॉलिड लड़कियां यहाँ पे ምርጥ ሴቶች አሉ። እሺ እዚህ ውብ የሆኑ इंडियन फॉरेन እንዳውያኑ የውጭ ዜጎች लेकिन आजकल ግን በአሁኑ ሰዓት ዋጋው በጣም ጨምሯል። पुलिस አንዴ የፖሊስ አንዴ የጸረ አደንዛዥ ተቆጣጣሪ ፖሊሶች ፍተሻም ጨምሯል። ሳስበው ላፈራለሁ። ይቅርታ ወንድሜ በሌላ ቋንቋ ነው እያናገረ ያለው። What's more for dia ኧረ ኑ ቶሎ በሉ። तेरी तो हमेशा याद सतावे I don't know what you're saying All I know is that I came to party तेरी तो हमेशा याद सतावे I don't know what you're saying All I know is that I came here to አለቃዬ ምንድነው? ደንበኛው መጥቷል።
आ रहा हूँ መጣው ና ንገረው እሱን ይመጣል አለቀ कॉन्स्टिपेशन ውስብስብነት साला बाथरूम መጥፎ መታጠቢያ ክፍሉ ራሱ ሽንት ቤቱ ቢሮው ነው याद सतावे तेनू देख देख बस एक पल एक बारी देख देख मेनू नींद न आवे रात रात बीवी है तेरी देख मैटर रोमांटिक ሚስት ነች አንተው ጉዳዩ የፍቅር ከሆነ ቅናሽ አደርግልሃለሁ ለእቃው पसीना क्यों आ रहा है तुझे ምን ነው ታዲያ ላብ መጣ टेंशन ጭንቀት टेंशन मत ले አትጨነቅ ኧረ चलेगी अपनी तेरी याद सतावे ያንተው ነው रुलावे नींद उड़ावे जान ले जावे होश उड़ावे रात रात होश उड़ावे हेलो ሄሎ बाथरूम में መጸዳጃ ክፍል ነው कोई है साथ में አብሮ የመጣ ሰው አለ እንዴ አዎ कौन ማን दोस्त ጓደኛ የምን ጓደኛ कौन है ማን ነው एक बारी आजा एक बारी आजा एक बारी तू आजा किससे बात करनी है ማን ልታናግር ፈልገ ነው አለቀ ይሄ ነው ስልኬን ወስዶ የነበረው አመሰግናለሁ गलती सिर्फ एक ही बार माफ करता हूँ ለስህተት እኔ አንዴ ብቻ ነው ይቅርታ ማድረግ नयमी कहाँ है ኒያም የት አለች किसको भेजा कार्ला आंटी ማን ጋር ነው የላካቸው ካርላ አክስት ማነች እነሱ ናቸው የሚያውቁ ደንበኛቸው ነች तेरी तो हमेशा याद सतावे All I know is that I came here to live ए चुप ዝም በል አንተ rock the party ओए होए नी कुड़िए तेरी जवानी तेरी जवानी तेरी तो हमेशा याद सतावे I don't know what you're saying All I know is that I came here to live Rock the party ओए होए नी कुड़िए तेरी जवानी Rock the party ओए होए जवानी अख मस्तानी Shake your body ओए होए जवानी तेरी जवानी Rock the party ओए होए नी कुड़िए तेरी जवानी Rock the party ओए होए जवानी अख मस्तानी Shake your body ओए होए नी कुड़िए तेरी जवानी Rock the party ओ तेरी तो हमेशा याद सतावे तेरी तो हमेशा याद सतावे
लिफ्ट में तो तूने मेरी ሊፍት ውስጥ እኮ አስፈራርተኝ ነበር ቆንጆ። ግን አንተ እስር ቤት ነበርክ እኮ መሆን የነበረብህ። የኑሐሚን እናት ለምን ገደልካት? አንተ ነህ የገደልካት እሷንማ። እቃውን ለማስረከብ አረፈድክ። ምን እንደሆነ አላየም? ኑሐሚን ለምን ያረከው? አይ ምን መሰለ፣ የሰውነቱ አካል እስካሁን አድጎ አልደረሰም። ገበያ ላይ ዋጋ የለውም። አዎ ግን አይኖቿ አይን ደግሞ ምንም የእድሜ ገደብ የለም። እሱን ሽጠን እኛ ብዙ ብር ማግኘት እንችላለን። ግን አንድ ትንሽ የማቀርበው ጥያቄ አለ። አንተ ለ5 ዓመት እስር ቤት ግባ። ምን ይታወቃል? ከ5 ዓመት በኋላ ስትወጣ ምናልባት ፊት ለፊት እሷን ቁማ ታገኛት ይሆናል። ስለ ነገ የሚያወራ ነገ አይሞትም። ስለ ነገ የሚያወራ ነገን አይኖርም። ስለ ነገ የሚያወራ ዛሬ ይሞታል። सिर्फ आज का सोचने ስለ ዛሬ በሚያስብ እጅ ላይ ብቻ ነው። እኔ ደግሞ የዛሬን አይደለም सिर्फ अभी की सोचता हूं। የአሁኑም ብቻ ማስብ ሰው ነው። አንተ ምን ያህል ትልቅ ጥፋት እንዳጠፋ वो तुझे तेरी እሱን ቅጣት ይነግራል። ምን तुम्हारी वो ईमेल वाली घटिया የአንተ ያ የኢሜል ቆሻሻ ስራ ይጸጽታል። እሺ አንተ ከሰለላ ቢሮ ነው የመጣው። ምን አረክ? ጠቅላላ መረጃውን ሰብስበ ሰውየውን አላገኘ፣ አሹን አላገኘ። በዛ ላይ ሲያየኛ ለጥያቄ አቀረበ። ለኛ የማንቱን የቀሩ ተጠርጣሪዎችን መረጃ ሰጣችሁን ወደ ኋላ ሄዱ። ትቀልዳለህ እንዴ? कोई प्रॉब्लम है? ችግር አለብህ? आपको मानतू में አንተ ለማንቱ ነው ፍላጎት ያለብህ? ለከቢር ይላል። ሁለቱንም ታገኛለህ። ክሱን እኛንን የፈጠርነው ፍተሻ ያደረግነው እኛንን። 6 ሰው የገባብን ሆስፒታል የኛ ስለሆነ ምን ይዘውም እኛንን። በማን ማንም ቢመጣ አላየው ማን እንደሆነ እሱ። तुम सिर्फ इस केस के አንተ ስለዚህ ክስ ብቻ ነው የምታውቀው። कबीर के बारे में नहीं। ስለ ከቢር አታውቅም። जख्मी शेर का शिकार नहीं। የቆሰለ አንበሳ አይታደንም። ले आई है बीते हुए लम्हों को फिर, हाँ ये जिंदगी यूं बेरहम सी हो गई, लेने चली जा ये जिंदगी। खुदा क्यों रूठ गया मुझसे, नहीं था बैर मेरा तुझसे, क्यों तूने छीन लिया मुझसे मेरा जहां। ऐ खुदा खुदा तू बता बता उम्मीद थी, अरमान थे, खुशियाँ भी थी बेहिसाब सी, बाहों में थी दुनिया मेरी, थी जिंदगी जैसे ख्वाब सी, हर एक पल रोशन रोशन था, महकता दिल का आंगन था जन्नत से बढ़ के प्यारा मेरा जहां है। बीते हुए लम्हों को फिर, हाँ ये जिंदगी यूं बेरहम सी हो गई, लेने
चली जाए ये जिंदगी खुदा क्यों रूठ गया मुझसे नहीं था बैर मेरा तुझसे क्यों तूने छीन लिया मुझसे मेरा जहां ये क्या किया खुदा ये क्यों किया खुदा बता मेरे खुदा कि क्या मेरी खता बेजान सी है जिंदगी हर सांस है गमज़दा ये क्या किया खुदा ये क्यों किया खुदा बता मेरे खुदा कि क्या मेरी खता बेजान सी है जिंदगी हर सांस है गमज़दा $25,000 निकाले सेकंड संडे 5000 አወጣለች ትናንትና ከጆከም አካውንት माँ का बड़ा बताया बॉयफ्रेंड የእናቷ ደላላ ነበር ያ ቦይፍሬንድ कबीर भी ढूंढ रहा है नायोमी को አሁን ከቢርም እየፈለጋት ነው ኖያሚ እሱም ይሰማል በትክክል ነገር ምንድነው ነው በጣም መታኝ ያ ጺማም እና ከዛ መሳሪያም አለቀይ ነገራቸው እኔ ምንም እንዳላረኩኝ አንተ कबीर अलावत ስሜ ድሊፕ ሳንጎልከር ፊቴንም ታየዋለህ የኤንሲ እስር ቤት ግን ከዛ በፊት አንድ ነገር ንገሪ ኑሐሚን እየፈለካት ነው አይደለ በህይወት አለች ሲሲቲቪ ካሜራ ምስል እኛ ጋር አለ ከአንድ ነዳጅ ማደያ አጠገብ ካሽ ስታወጣ መገናኘት ከፈለክ ንገር ካቬንና ሉክ ፈሬራ उन्होंने भेजा था मांतू के पास እነሱ ናቸው ላኩኝ ማንቱ ጋር ሊያጠምዱኝ नायोमी और आना के जान के बदले የናኦሚና የአናን ህይወት በማዳን ቅያር አናን ገደሏት ይሄን ያህል ብቻ ነው ማቅ लूक और केविन का वो जो डीलर है ना የለጎና የኬቪን እቃ ዟር ለ አርቪናው ፈልገው እንዴ እሱን ठीक है पूरा እሺ እሱን ካልክ እሱን ችግር የለው መፈለጉ ምን ችግር አለው इनको बाय बोलो እነሱን ቻው በያቸው ቻው ነይ በይ यहाँ भी बाय बोलो እዚህም ጋር ቻው በያቸው ቻው थैंक यू दयो አመሰግንሻለሁ ኒያሚ አያችሁ እንደሷ ጥሩ ባህሪ ካሳያችሁ እናት አባታችሁ ጋር ትሄዳላችሁ ነይ अगर मैं गुड गर्ल बनूं እኔ ጥሩ ልጅ ከሆንኩኝ मेरे मम्मा से मिलाओगे እኔን ከእናቴ ታገናኘኛለህ አይደል अरे काय को मार रहा है सर ለመታኝ አለቀይ እንዴት ነህ አርቪን क्या इसमें እስቲ አሳየኝ እዚህ ውስጥ ምንድነው ያለው አረ ምንም የለም እዛ ውስጥ देख रहा हूं ना मैं እያዩ አይደል እንዴ ነኝ እዩ सच में कुछ नहीं እውነት ምንም ነገር የለውም አለቀይ ምንም ነገር የለውም ይኸውላችሁ የጎዋ ፖሊስ አካለ ስንኩልን እንዴት እንደሚያስጨንቅ ልቀቅ እባክህ እንዴ अरे उसमें कुछ እዛ ውስጥ ምንም ነገር የለም
अरे अभी गाड़ी አንካሳው አሁን እስከ መኪናው እየሮጥክ ሂድ፣ ያለዛ እዚሁ ሰባብራለሁ። ሂዳ ተነስ፣ ሂድ፣ ግራ ቀኝ ሂድ። वो सब मुझे नहीं पता እሱን ሁላ እኔ አላውቅም አለቃዬ። मैं सिर्फ ड्रग संभाल እኔ አሽሹን ስራ ነው የምቆጣጠረው። እሷን አይተህ ታውቃለህ? आंखें तो है इसकी አይኗ አለች ये मूंगी बनी होगी ማለት እሷ አቀባባይ ሆናለች። አቀባባይ ማለት ጉንዳን माल बेचते हैं इनसे እቃ के हाथ በቱሪስት እጅ ያሸጧቸዋል። እነዚህን ሕፃን ልጆች ብር ማምጣት ካለባቸውም ሂዶ ያመጣሉ። सर इनका काम का አለቃዬ የአሰራር መንገዳቸው ቀላል ነው። ጉንዳኖች ከአንድ መጫወቻ መሸጫ ሱቅ የአሻንጉሊት መኪና ያነሳሉ፣ አሽ ያለበትን ከዛ ይዞ ይሄዳሉ። ምን መሰለህ አለቃዬ፣ ሕፃን ልጅን የትኛው ፖሊስ ይጠራጠራል? ስለዚህ ጉንዳኖቹ ማለት ልጆቹ सबका काम आसान कर የሁሉን ስራ ቀላል ያደርጋሉ። और फिर वो खिलौना पहुंचता है ከዛም ያ መጫወቻ ጌሚንግ ዞን ይደርሳል። የሕፃን ልጆች መጫወቻ የሆነ ቦታ አለቀ። ጌሚንግ ዞን ፖሊስ ይፈትሻል የሚል ጥያቄ መቼም አይነሳም። እዛ የኛ ሰው ያን መጫወቻ ራሱ ጋር ያስቀርና ከዛ ውስጥ የአሽ ፓኬቱን ያወጣል። और फिर दूसरा बच्चा ከዛም ሌላ ሕፃን ልጅ ይመጣና ያንን የአሽሽ ፓኬት ይዞ ወደ እፍት ይሄዳል። वो ड्रग्स का पैकेट የአሽሽ ፓኬት ሶስተኛ ቦታ ይደርሳል። ड्रग्स के बदले बैग በአሽሽ ቅያሬ ቦርሳ ውስጥ የድሮ ጫማ ይቀመጣል። असल में उन जूतों में በእውነት के क्रेडिट እዛ ጫማ ውስጥ የደንበኛ ክሬዲት ካርድ ነው ያለው። ድጋሜ ወደ ጌሚንግ ዞን መልሶ የሚላክ वहाँ पहले बच्चे के हाथ እዛ በመጀመሪያው ልጅ እጅ ላይ ክሬዲት ካርድ ይሰጠውና እሱ ወደ እፍት ሄዳል። बीच रास्ते में መሀል መንገድ ላይ ሶስተኛ ልጅ ያንን ቦርሳ ያነሳና ወደ ኢቲኤም ማሽን ይደርሳል። तभी क्लाइंट पुलिस स्टेशन የዛን ቀን ደንበኛው ፖሊስ ጣቢያ መኪናዬ ተሰርቋል፣ ጠፍቷል የሚል ክስ ያቀርባል። पैसे का निशान नहीं रहता የብር ዱካ አይገኝም። ለምን? በካሽ ማንም የተቀበለና የሰጠ የለም። ካርዶቹም ጠፍቷል ተብሎ ክስ ይጻፋል። में 20-30 क्रेडिट በቀን 20-30 ክሬዲት ካርድ መጥፋቱ እንደዚህ ትልቅ ነገር አይደለም። ፖሊስ ትኩረት የሚሰጠው ያን የክሬዲት ካርድ መጥፋቶች። सर अलग अलग አለቀ የተለያየ ፖሊስ ጣቢያ ክስ ይጻፋል። ክሬዲት ካርድ ጠፋ ተብሎ ፖሊስ ደግሞ እንደዚህ አይነት ነገሮችን ብዙም አይጠራጠርም። ስማ ቁም። እናንተ በዚህ ጋር ሄዱ። እሺ አለቃዬ። እጅ ወደ ላይ። ስማ ቁም፣ ቁም ተብላል። ቁም።
पिल्लो ስሜ ፔሎ። ये पिल्ले कितना ड्रामा कर ምን ያህል ድራማ ትሰራለች? ताकत है उसको አንሳውታ ወደዛ። तुम क्या लिखते रहे ምን ታያለህ አንተ? ስራን ስራ። ማን ነው? ምንድን ነው? हेलो ሄሎ፣ नायोमी को यहाँ लेके आओ। አንተ በ3 ሰዓት ውስጥ ኒያሚን እዚህ ዛት ነው። በምን ደስታ? ये किसकी आवाज थी? ይሄ ማን ድምፅ ነበር? በችግር ወቅት ወንድም እንኳን የወንድሙን ድምፅ አያውቅም። ይኸውልህ አንተ እንዲህ ብታደርግ እኔ ወንድሜ तूने कभी सोचा है አንተ መቼም ይሄን አስበዋል? ከሞቱም በኋላ መንፈሳቸው እነዚህ ልጆች እንደሚሽከረከር አንተስ መቼም ይሄን አስበዋል? ለሁሉም ምን ያህል መልካም ነገር እንደሚያደርጉ ለድሃ እናት አባታቸው፣ ለሀብታም በሽተኞች እና ደግሞ ለእኛም ምንም እኮ ስህተት አይደለም፣ ምንም ትክክልም አይደለም። मरने से पहले माफी मांग लो। ከመሞት በፊት እነሱን ይቅርታ ጠይቃቸው። አሁንም हेलो ሄሎ፣ አሁንም ከቢር አሁንም ለምን አትናገርም? कोई लेने आएगा?
ሊወስዳችሁ የሚመጣ ሰው አለሽ? घर जाने का टाइम आ गया है। እቤታችሁ የምትሄዱበት አሁን ጊዜ ደርሷል። मेरी मम्मा कहाँ है? የኔ እናት የት አለች? गॉड के पास ፈጣሪ ጋር። यहाँ इसी एम्बुलेंस से भेजा በዚህ አምቡላንስ ነበር የላኳት እሷ ነው። मम्मी से मिलना है बेटा እናችን ልትገናኝ ፈለግሽ ልጄ? ግባ ና አንተ ተናገር። የት ነው ደብቃችሁ ልጆችን ያስቀመጣችሁ? ተጨማሪ ልጆች የት አሉ? አውጧቸው ቶሎ በሉ። इनके सर्जन का पता लग गया ቀዶ ጠጋኙ ማን እንደሆነ እነሱ አውቀናል። क्या लगती क्या है तेरी ቆይ ምን ነች እባክህ አንተ? उसके लिए हम मरने आ गए ለሷ ብለዚህ ለመሞት የመጣው लव द नेबर को इतना सीरियसली नहीं लेना ይሄን ያህል መዋደድን ማምረር አልነበረብህም። आंखें አይኗ मैंने कहा था ना ነግሬ ነበር እኔ बहुत पैसा मिलता है በጣም ብዙ ብር ይገኝበታል ብዬ። देखोगे ታየዋለህ? खोल के देखो ከፍተው शायद वो आंखें ምናልባት ያይን አንተን እያየ ሊሆን ይችላል። तेरी बॉडी की भी सब बात የሰውነትን ሁሉንም የአካል ክፍል አውጣልና ለመሸጥ የሚበቃ አንድ ነገር አላስተርፍልም።
हेलो पुलिस ሄሎ ፖሊስ कोई मुझे ኧረ የሆነ ሰው እኔን ሊገለኝ እየሞከረ ነው ኗ አድራሻ ከየት ልስጠረ ስልኬን ጥለፈው እየመጣ ነው ኧረ እየመጣ ነው पुलिस आ रही है अभी ይኸውልህ ፖሊስ እየመጣ ነው አሁን እሺ नहीं አሁንም ይኸውልህ እኔ የምልህ ምን መሰለህ ይኸውልህ ፖሊስ ይመጣል አሁንም ግደለኛ मारेगा मेरे को ልገለኝ ነው እኔን अभी मारेगा አሁን ልገለኝ እንዴት ነው እባክህ የምትገለኝ ጥይት መከላከያ መኪና እንዴት ረሳሁት እባክህ እኔ ቁመህ ምን ትያለህ በለኛ ግደለኝ ና बुलेट प्रूफ है ጥይት መከላከያ ምንም ማድረግ አልችልም አሁን ፖሊስ ይመጣል እኔ ደህንነቴ የተጠበቀ ይሆናል በኋላ አሳያለሁ ምን እያረክ ነው እንዲህ በማድረግ ምንም አታመጣም ምን እያረክ ነው ይኸውልህ उम्मीद है टूटी हुई तन्हाइयों का दौर है ख्वाहिशें बिखरी हुई खामोशियों का शोर है बुला ले अपने पास मुझे ना आए जीना रास मुझे क्यों तूने छीन लिया मुझसे मेरा जहां ऐ खुदा तू बता तूने रहम किया मुझ पे करम किया तूने मेरी खुशी है कि मुझे अता फिर खिल उठी है जिंदगी हर सांस है खुशनुमा तूने रहम किया मुझ पे करम किया हाँ कुणाल यस सर कुणाल
ሂድና አንተም ውስጥ ግባና ስንት ሬሳ አለ ምን አለ ግባና ተመልከት በልሽ። ፍራንሲስ። አቤት አለቃዬ። डॉक्टर ने खुद क्या क्या कैसे ዶክተሩ የራሱን አይን እንዴት አወጣ ባካችሁ? አለቃዬ ሙሉ ለሙሉ አብቅቶላችኋል። አብዛኞቹ አንድ ሁለት ሰው ብቻ ነው ሆስፒታል ለመሄድ የሚበቃ የቀሩት። አለቃ አንድ ስራ ልስጥ። ልጅቷን ከሱ ጋር በእኔ መኪና ስራ አስቀምጣትና አንተ ከኋላ ባለው መኪና ና። እሺ አለቃ። ኦፊሰር एक आखिरी काम करने दो። አንድ የመጨረሻ ስራ እንድሰራ ታደርገኛለህ? እኔ अवेश እንዴ इस बार कुछ बड़ा ही कर दिया है? ለአሁኑ ደግሞ ትልቅ ነገር ሰርተሽ መጣሽ እንዴ አንቺ? उस दिन पुलिस वालों की የዛን ቀን भी चला गया था ना? ፖሊሶች እየጠሩኝ ጸጥ ብዬ ሄጄ ነበር አይደለን? ይቅርታ። अब देखो አሁን ተመልከቺውልሽ पूरा पुलिस डिपार्टमेंट जानता है ሙሉ ፖሊስ ዲፓርትመንቱ ያውቃል እኔ አንቺን እንደማቅሽ። ፈገግ ማለት ትችላለህ እንዴ ቆንጆ? मुझे तो आज እኔ ዛሬ ነው ያወቅኩት። कुछ टाइम अकेले रह सकोगी? ለተወሰነ ጊዜ ብቻሽን መኖር ትችያለሽ? वेट कर पाओगी मेरा? እኔ መጠበቅ ትችያለሽ? एक आगे दोगी? አንዴ ታክፊኛለሽ? बस एक। በቃ አንዴ ብቻ። हाँ खो गई थी तू कहीं परियों के ही संसार में, अब हर घड़ी है पास तू एहसास में दीदार में, मिली है दिल को राहत सी हुई खुशियों की आहट सी, हाँ तूने सौंप दिया मुझको मेरा जहां, ए खुदा शुक्रिया तूने रहम किया मुझ पे करम किया, तूने मेरी खुशी है कि मुझे अता, फिर खिल उठी है जिंदगी, हर सांस है खुशनुमा, तूने रहम किया मुझ पे करम किया, तूने मेरी खुशी है कि मुझे अता, तेरे सिवा किसको सोचूं मैं, मेरी सोच पे तुम बैठे हो, सांसें जहां बनती है मेरी, उस मोड़ पे तुम रहते हो,
तेरे सिवा किसको सोचूं मैं, मेरी सोच पे तुम बैठे हो। सांसें जहां बनती है मेरी, उस मोड़ पे तुम रहते हो। तुम मेरे अल्फाजों की तरह, तू मेरे लिहाजों की तरह, गुनगुना लूं आजा मैं तुझे। तू मेरी आवाजों की तरह, की तरह, तू मेरे लिहाजों की तरह, गुनगुना लूं आजा मैं तुझे।